ཡ་ཇུ་ལེ། ཏེ་ནེ་ད་ཡང་དེ་རིང་དང་ང་ཏང་བར་དོའི་འཛིན་གྲྭའི་ཀ་ནེ་ཏེ་ནེ་ང་ཏང་འཕྲོས་ཐུག་ཏེ་ནང་ད་ཏེ་བོའི་ཏེ་ནེ་ཡང་ང་ཏང་གཉིས་པའོ། ད་ཅི་ནོག་ཞུ་ན་ཏེ་ནེ་གཉིས་པ་བོ་ཡང་ང་ཏང་འཆི་ཁ་སྡུག་བསྔལ་གྱི་བར་དོ་ཧ་ལ་ལེ། ཏེ་ནེ་མདང་ང་ཏང་ཅི་ཞུས་ཏེ་ནོག་ཟེར་ན། ཏེ་ནེ་རང་བཞིན་སྐྱེ་གནས་ཀྱི་བར་དོ་ཧ་ལ་ལེ། ད་ཨིན་ནའང་ང་ཏང་རང་བཞིན་སྐྱེ་གནས་ཀྱི་བར་དོའི་ནང་ང་གདམས་ངག་ཅིག་ཅིག་ཅི་ཡོད་ཀྱག་ཟེར་ན། ཏེ་ནེ་ཐི་ཆ་ཚང་ལ་འཇུག་པ་ལྟ་བུའི་གདམས་ངག་མོལ་ཏེ་མདང་ཧ་ལ་ལེ། ཏེ་ནེ་གཉིས་པའོ་དེ་རིང་ཡང་ཅི་ནོག་ཟེར་ན་དག་ས་ང་ཏང་འཆི་ཁ་ཟེར་ཅེས་དོན་དག་པོ་ད་ང་ཏང་ཨི་ཟུག་ག་ཞུ་ན་ཀ་ཏོ་ the painful bardo of death ཡ་ dying མོལ་ཅེན་པ་ཧ་ལ་ལེ། ཀའོ་ང་ཏང་མ་ནེ་ད་འཆི་ཁའོ། ད་བདེན་པའི་ང་ཏང་འཆི་ཁའོ་མ་ནེ་གྲོངས་སེ་དུས་པོ་ཏེ་ནེ་བདེན་པའི་ད་མ་སྡུག་བསྔལ་ཆེན་པོ་ཞིག་ཡོད་ཀྱག་པ་ལེ། སུ་ཞིག་ཡང་ཏེ་ནེ་ང་ཏང་ད་ཨི་འཇིག་རྟེན་ནི་ཀ་ནེ་ང་ཏང་པ་གསོན་པའི་དུས་ནེ་ཏེ་ནེ་ཤི་ཅེས་ལ་ཡ་གྲོངས་ཤེས་ལ་སུའང་ཐད་ད་མ་ནོག་ལེ། ཚང་མ་ང་ཏང་ཡ་ན་ནི་བདེན་པའི་ཏེ་ནེ་སྔོན་མ་ད་འཆི་ཁ་མ་ལ་ཏེ་ནེ་མི་འགྱོད་པ་ཞིག་བློ་མི་འགྱོད་པ་ཞིག་དགོས་མོལ་ཏེ། ཏེ་ནེ་སྡུག་བསྔལ་མེད་པ་ཞིག་དགོས་མོལ་ཏེ་ཡོད་ཀྱག། ད་ཏེ་བོ་ནི་ང་ཏང་ཚང་མ་ལ་ཡོང་ཅེས་མ་དཀགས་པོ་ནོག། ཚང་མ་ཏེ་ནེ་ང་ཏང་མ་ནེ་སྡུག་བསྔལ་དང་འཇིགས་སྐྲག་ཅན་ཡོང་ང་ནོག་ཧ་ལ་ལེ། སྐྱོད་པ་སང་འོ་ད་འཆི་ཁ་ཟེར་ཅེས་དོན་པོ་ཤི་ཅེས་ཟེར་ཁན་པོ་ཀ་ཟུག་ཞིག་ཨིན་ཀྱག་ཟེར་ན། ད་ཏེ་བོ་ཏེ་ནེ་འཆི་ཁ་སྡུག་བསྔལ་གྱི་བར་དོ་ཞུ་ན་ཅི་ཨིན་ནོག་ཟེར་ན། ད་ཏེ་ནེ་ང་ཏང་གྲོངས་སེ་དུས་ལ། ཏེ་ནེ་ང་ཏང་ཕྱི་དབུགས་དང་ནང་དབུགས་ཟེར་གཉིས་ཡོད་དེ་ནོག། ཀའོ་ང་ཏང་ཕྱི་དབུགས་པོ་ཧ་ལ་ནང་དབུགས་ཕྱི་དབུགས་དང་ནང་དབུགས་ཟེར་ཏེ། ཏེ་ནེ་ཕྱི་དབུགས་པོ་ཏེ་ནེ་ནང་དབུགས་སི་ནང་ཐིམ་ཤེས་ཧ་ལ་ལེ། ཕྱི་དབུགས་པོ་ཆད་ད་ལེ། ཕྱི་དབུགས་པོ་ཆད་དེ་ད་ནང་དབུགས་སི་ནང་ཐིམ་ས་ནོག་པ། ནང་དབུགས་པོ་ཡང་ལུས་ས་ནོག་པ། ནང་དབུགས་པོའང་ཆད་ད་ཅིག་ནང་ཏེ་ནེ་ང་ཏང་ཏེ་བོ་ང་ཏང་འཆི་བ་ཟེར་ནོག་ཧ་ལ་ལེ། དབུགས་ཙོགས་པོ་ད་ང་ཏང་ཕི་ལོག་ག་ང་ཏི་གཟུགས་པོའི་ནང་ནེ་ཕི་ལོག་ག་བིང་ང་ནོག་པ། འོ་ཏེ་བོ་ཏེ་ནེ་ང་ཏང་ཅི་ཞུ་ཀྱག་ཟེར་ན། ཏེ་ནེ་ནང་དབུགས་ཆད་མོལ་ཅེས་སི་དོན་དག་པོ་ད་ཏེ་ཟུག་ཞིག་ང་ཏང་ཞུ་འ་ནོག། སྐྱོད་ཚ་ལེ། ད་ཨིན་ནའང་ཞུ་ཅེས་པོ་ཅི་ཟེར་ནོག་ཟེར་ན་དཔེར་ན་ང་ཏང་འོ་ཏེ་ད་གྲོངས་སེ་དུས་ལ་ང་ཏང་དག་ས་ཕྱི་དབུགས་ཞུ་ཁན་བོ་ང་ཏང་ཀ་ཟུག་ཞིག་ཞུ་ཀྱག་ཟེར་ན། The outer physical body. ཏེ་ནེ་ནང་དབུགས་པོ་ཅི་ཞུ་ཀྱག་ཟེར་ན་ the inner mentally consciousness ཟེར་ནོག་ལ། སྐྱོད་པ་སང་ཏེ་བོ་བེད་དེ་ནང་ཧ་ལ་སྟིང་ནེ་ཏེ་གཉིས་ཀ་ཅི་ག་སོང་ཏེ་ནང་ཅི་ནང་ང་ཐིམ་སེ་ཀྱག་ཟེར་ན། ཉམ་པོ་ཌི་ཛོལབ་སོང་ཏེ་ནང་ཐིམ་སྟེ་ནང་ཧ་ལ་ལེ། ཀའོ་ཏེ་ནེ་ཅི་ག་ནེ་ཅི་ནང་ཐིམ་དགོས་སེ་ཀྱག་ཟེར་ན་ཏེ་ནེ་ང་ཏང་ཁམས་ལྔ་ཟེར་ཁན་པོའི་ནང་ཐིམ་དགོས་སེ་ཀྱག། ཀའོ་ཧ་ལ་ལེ། ཏེ་ཁམས་ལྔ་བོ་ཅི་ཨིན་ཀྱག་ཟེར་ན་ང་ཏང་ད་ཅི་ག་ཞུ་ནོག་པ་ལེ། ས་ཆུ་མེ་རླུང་ནམ་མཁའ་ཞུས་ཏེ་ཧ་ལ་ལེ། ཏེ་ནེ་ནང་ཏེ་ནེ་མཇུག་མ་བོའི་ཀ་ཏེ་ནེ་ང་ཏང་ནང་ཏེ་ནེ་ཁམས་ལྔ་བོ་ཏེ་ནེ་ཕི་ལོག་གི་ཏེ་ནེ་ཁམས་ལྔའི་ནང་ཏེ་བོ་གཅིག་དང་གཅིག་གི་ནང་ཐིམ་དགོས་ས་ནོག། ད་ཏེ་བོ་ད་ཞུ་ཅེས་པོ་ཅི་ཟེར་ཏེ་ནོག་ཟེར་ན་ང་ཏི་དག་སའི་དབུགས་པོ་ཧ་ལ་ལེ། དབུགས་པོ་ཏེ་ནེ་ས་ཆུ་མེ་རླུང་ནམ་མཁའ་ཟེར་ནེ་ཡོང་ནོག་པ་ལེ། ས་ཆུ་ཡ་ཐིམ་ཆུ་མེ་མེ་ནམ་མཁའ་ཏེ་ཟུག་འོ་ཟུག་ཐིམ་རིམ་ཅིག་ཡོད་ཀྱག་ནོག། འོ་ད་ཏེ་བོ་ང་ཏང་འོ་ཏེ་ཐིམ་རིམ་པོ་ང་ཏང་ཧ་གོ་ཅེས་སི་ཕི་ཡ་དཔེ་ཞིག་སལ་ཏེ་ཡོད་ཀྱག། དཔེར་ན་སྒེག་མོ་མ་མེ་ལོང་ལ་ལྟས་པ་ལྟ་བུའི་གདམས་ངག་མོལ་ཏེ་ལེ། ད་སྔན་མའི་ནང་ཡོད་ཀྱག་ང་ཏང་ལེ། ཏེ་ནེ་ཐི་ཆ་ཚང་དུ་འཇུག་པ་ལྟ་བུའི་གདམས་ངག་ཞུ་ཁན་བོ་ངས་ང་ལ་ཞུས་ས་ལ་ལེ། ཀའོ་ང་ཏང་རང་བཞིན་སྐྱེ་གནས་ཀྱི་བར་དོའི་ནང་ཡོད་ཀྱག། གཉིས་པའོ་ཏེ་ནེ་སྒེག་མོ་མ་མེ་ལོང་ལ་ལྟས་པ་ལྟ་བུའི་གདམས་ངག་ཞུ་ན་ད་ང་ཏང་ཅི་ཞུ་ཡ་ནོག་ཟེར་ན། དཔེར་ན་ད་ང་ཏང་སྒེག་མོ་མ་ཟེར་ན་ང་ཏང་ད་ཨི་ཟུག་ག་ཞུ་ན་ཀ་ཏོ་མ་ནེ་ཨེག་ཊིང་ཅོ་ཁན་ནི་མ་ནེ་བུ་མོ་ཞིག། ཡ་ང་ཏང་ཟང་མདང་དེ་རིང་དཔེ་སལ་སྟངས་ན་ང་ཏང་ཧི་རོ་ཨིན་ཙོགས་ཤིག་ག་ལ་ལེ། ད་ཁོ་ཅི་ཡོད་ཀྱག་ཟེར་ན་ཚང་མའི་སང་ང་ལ་ཅི་ཅོ་ཡོད་ཀྱག་ཟེར་ན་རང་དང་རང་ཧ་ལ་ལེ། པ་ད་ཁོ་སི་ཊེཇ་ཙོགས་ཤིག་ག་ཡ་མི་མང་མང་པོ་ཞིག་མདུན་ལ་ཁོ་ཅི་ཏོང་ཞིག་ཟློས་གར་ཙོགས་ཤིག་སྟན་དགོས་ཤེས་ཡོད་ན་ཡ་ཅི་ཏོང་ཞིག་ང་ཏང་ཟེར་ན་རྣམ་འགྱུར་སྟན་དགོས་ཤེས་ཡོད་ན་ཡ་ནི་ཨེག་ཊིང་ཅོ་དགོས་ཤེས་ཡོད་ན་དང་པོ་ཁོ་རང་ནང་ཁོ་རང་པ་ཅི་ག་ཅོ་ནོག་པ་ལེ། རང་དང་རང་གོ་མ་ང་ཏང་ཞུ་ན་པ་གྲ་སྒྲིག་ཅོས་ཏེ་ཧ་ལ་ལེ། ད་ཏེ་ནེ་ཁོ་རང་རྒྱན་གོས་ཧ་ལ་ལེ། གོས་དང་ད་ང་ཏང་གདོང་ང་སྐུ་ཅེས་དང་ད་ཏེ་ནེ་སྐྲ་བཏགས་ཅེས་དང་ཏེ་ནེ་རྒྱན་ཆ་མང་པོ་ཞིག་ཁོ་རང་ན་ང་ལ་ཁོ་རེ་ཐེག་ཁོ་རང་གྲ་སྒྲིག་བཅོས་ཏེ་ཏེ་ནེ་འོ་ད་ང་ཏང་མི་ལྟ་ཀ་ནེ་མི་ཡ་ཏེ་ནེ་ང་ཏང་ལྟ་ནང་ད་བདེན་པའི་ཏེ་ནེ་ཁོ་རང་དང་ཁོ་རང་ཐག་ཆོད་པོ་ཞིག་འོ་ད་ལྟ་ནང་འགྲིག་ཅེས་ཡོད། ད་ང་མ་བདེ་མོ་མཐོང་ཅེས་ཡོད་བསམ་ཀ་ནེ་རང་སེམས་མི་ནང་ཏེ་ནེ་ཐག་ཆོད་པོ་ཞིག་དགོས་ས་ནོག་མོལ་ཏེ་ནོག་ད་ལེ། ཅི་གེ་ན་ཏེ་ཕི་ཡ་ཁོས་ཅི་ཅོད་ཀྱག་ཟེར་ན་ད་མེ་ལོང་ང་ལྟས་ཀྱག་པ་ལེ། ད་མེ་ལོང་ང་ལྟས་ཏེ་མ་གཏོགས་མཐོང་ཅེས་མེད་ཀྱག། རང་ན་རང་ག་ཟུག་ཞིག་ཡོད་ཟེར་ཁན་བོ་ཐག་ཆོད་པོ་ཡོད་ཀྱག་པ། ཏེ་ནེ་མགོ་ནེ་རྐང་པ་ཚུགས་པ་མེ་ལོང་ང་ལྟ་ཅིག་ནང་ད་ཏེ་ན་ཏེ་ནེ་ད་དང་པོ་ད་གདོང་པོ་ལྟོས། ཏེ་ནེ་གདོང་པོ་བདེ་མོ་འདུག། ཏེ་ནེ་ལྟག་སྐེ་ཡ་ལི་ཚང་མ་ཅི་ལྟག་རྒྱུ་བག་རྒྱུ་ད་ཁ་སྐུ་ཅེས་དང་འགྲམ་པ་ཅི་སྐུ་ཅེས་པོ་ཚང་མ་མ་ནེ་ཅི་ནང་མེད་ན་ད་གཟབ་སྤྲོད་པ་འཆོར་པོ་ཟེར་ཅེན་པ་ལེ་པ། ཅི་ཚང་མ་འཛོམས་པོ་འདུག་བསམ་ཁན་བོ་ཁོས་མེ་ལོང་ང་ན་ལྟ་ནོག་པ། འོ་ཏེ་ནང་བཞིན་ཅིག་ཏེ་ནེ་ང་ཏང་ཧ་ལ་ལེ། འོ་ཏེ་འཆི་བའི་ནད་ཤི་ཅེས་པོ་ཡོད་ཟ་ནེ་འོ་ད་འོ་ཏེ་དག་ས་ང་ཏང་ཐིམ་རིམ་ཚང་མ་པ་ཐིག་སྦྱངས་ཏེ་ཀ་རྒྱལ་མོ་མེ་ལོང་ང་ལྟས་ཏེ་ཏེ་ནེ་རང་ན་རང་ད་ཨི་ཟུག་ཞུ་ན་ང་ཏང་ཁོའི་ཨེ་པི་རེན་སི་ཞུ་ཅེས་མེད་ན་ལེ། ཨེ་པི་རེན་སི་པོ། ཏེ་ཕི་ཡ་ང་ལ་ཁོའི་ཨེ་ཇེསྚ་ཅོ་ནོག་པ། ཨེ་ཇེསྚ་མེན་ཊ་པར་ཕེཀྚ་འདུག་ག་མི་རུག། འོ་ཏེ་ནང་བཞིན་ཅིག་ང་ཏང་ཏེ་ནེ་ཨི་ཐིམ་རིམ་ཚང་མ་ས་ཆུ་མེ་རླུང་ནམ་མཁའ་ཐིམ་ཤེས་ང་ཏི་དབུགས་པོ་ཐིམ་ཤེས་སེ་ཏེ་ནེ་རྒྱུས་པོ་ཚང་མ་ང་ཏང་ང་ལ་མཛད་དགོས་ས་ནོག། ཏེ་བོ་ང་ཏང་སློབ་སྦྱོང་མཛད་དགོས་ས་ནོག། ཏེ་གདམས་ངག་ཚང་མ་ང་ཏང་ལེན་དགོས་ས་ནོག། འོ་ཏེ་མོལ་ཏེ་ནོག་ལེ། དཔེ་ཙོགས་པོ་སྒེག་མོ་མེ་ལོང་ལ་ལྟ་བུའི་གདམས་ངག་ཟེར་ན་འོ་ཏེ་ཨེག་ཊིང་ཅོ་ཁན་ནི་བུ་མོ་ནི་རང་ན་རང་ན་པ་ཐག་ཆོད་དེ་ད་ང་མ་ནེ་མི་མང་པོ་ཨ་སྟན་ན་ཡང་ད་མ་བདེ་མོ་མཐོང་ཅེས་ཡོད་བསམ་ཁན་ནི་རང་ན་རང་ན་ད་པ་བློ་ཁེལ་ཙོགས་ཤིག་ཡོང་བ་ཀྱག་པ། འོ་ད་འགྲིག་བསམ་ཁན་ཅིག། འོ་ཏེ་ནང་བཞིན་ཅིག་ཏེ་ནེ་ང་ཏང་དག་ས་གསོན་པོའི་དུས་སུ་ཏེ་ནེ་བླ་མ་བཟང་པོའི་ཀ་ནེ་ཧ་ལ་ཏེ་ནེ་བླ་མ་པ་ད་ང་ཏང་དག་སའི་ཐུགས་མཁས་པ་ཧ་ལ་ལེ། ཏེ་ནེ་ཁོང་གོ་ནེ་ཀ་ནེ་ཏེ་ནེ་ང་ཏང་ད་ཨི་ཟུག་ཞུ་ན་གྲེ་ཊ་མཱས་ཊར་ཟེར་ཅེན་པ་ལ་ཁོང་ནེ་ཀ་ནེ་ཏེ་ནེ་པར་ཕེཀྚ་མཱས་ཊར་གྲེ་ཊ་མཱས་ཊར་ཞུ་བ་ནོག་པ། སི་པི་རི་ཅུ་ཨལ་མཱས་ཊར་ཞུ་བ་ནོག་ཧེ། ད་ཏེ་བའང་ནང་བདེན་པའི་ཏེ་ནེ་མཱས་ཊར་ཞུ་ན་ཡང་སི་པི་རི་ཅུ་ཨལ་པ་ཀ་ཚེ་འདི་ཕྱི་ཚང་མ་ལམ་སྟན་ན་མཛད་ཁན་ནི་བླ་མ་བཟང་པོ་ཞིག་གི་ཀ་ནེ་ཏེ་ནེ་ང་ཏང་དག་ས་ང་ཏང་འབྱུང་བ་ཚང་མ་འབྱུང་བ་ས་འབྱུང་བ་ཆུ་འབྱུང་བ་མེ་འབྱུང་བ་རླུང་ཏེ་ནེ་འབྱུང་བ་ནམ་མཁའ་འོ་ཏེ་ཚང་ཀ་ཏེ་ནེ་ང་ཏང་གཅིག་དང་གཅིག་ན་ཐིམ་སེ་ནོག། འོ་ཏེ་ཐིམ་རིམ་པོ་ཚང་མ་མ་ནེ་གཏིང་ཚུགས་པ་ཞིག་པ་ང་ཏང་མཐིལ་ཕྱིན་པ་ཞིག་ཡ་ནི་ཌིཔ་ཧ་ལ་ཌིཔ་མ་ནེ་ང་ཏང་ཧ་གོ་ཅེས་ཤིག་ཏེ་ནེ་ཉམས་མྱོང་གི་ཐོག་ནེ་སྦྱང་དགོས་ས་ནོག། རང་སྦྱང་དགོས་ས་ནོག་མོལ་ཏེ་ནོག། སྐྱོད་ས་ལེ། སྐྱོད་པ་སང་འོ་ཏེ་བོ་ང་ཏང་ཅི་ནོག་ཟེར་ན་འཆི་ཁའི་དུས་སུ་ཏེ་ནེ་ང་ཏང་སྒེག་མོ་མ་མེ་ལོང་ལ་ལྟ་བུའི་གདམས་ངག་པོ་ཏེ་བོ་ཞུ་ནོག་ཧ་ལ་ལེ། ད་ཏེ་ནང་ན་ང་ཏང་དག་ས་ང་ཏི་གདུལ་བྱ་ཤ་ཁྲག་གི་ཕུང་པོ་ཟེར་ནོག། ང་ཏི་ཕུང་པོ་བོ་བདེན་པའི་གོ་མ་འབྱུང་ཟེར་ན་ཡང་ད་ཧ་ལ་ལེ། ས་ཆུ་མེ་རླུང་ཚང་ཀ་འཛོམས་ཏེ་འོ་ད་ཏེ་བོའི་ནང་ང་ཏེ་ནེ་ཕ་མའི་ཁུ་ཁྲག་གི་ནང་ས་ཆུ་མེ་རླུང་འཛོམས་ཏེ་ཡོད་ཀྱག། ཏེ་ནེ་ཁོ་རང་ཏེ་ནེ་འོ་ཏེ་ཅི་ཚང་མ་འབྱུང་བ་ལྔ་འཛོམས་ཀ་ནེ་ཏེ་ནེ་ཕ་མའི་དག་ས་ང་ཏང་ཤ་ཁྲག་གི་ཕུང་པོ་བོ་ཏེ་ནེ་དང་པོ་ནེ་ཏེ་ནེ་ང་ཏང་ཕ་མའི་ཉིང་མཚམས་སྦྱོར་ཟ་ནེ་ཡང་ཏེ་ནེ་ང་ཏང་ད་ཅི་ག་འུན་ཉིང་མཚམས་སྦྱོར་ཟ་ནེ་འོ་ད་ཏེ་ཟ་ནེ་ཏེ་ནེ་ཁོའི་རྣམ་ཤེས་པོ་ཏེ་ཀ་ཚོགས་ཏེ་ཚོགས་པ་སང་ཏེ་མང་པོ་ཞིག་འདུས་ཏེ་ཧ་ལ་ལེ། འོ་ཏེ་འདུས་ཏེ་ཏེ་ནེ་ང་ཏང་ཤ་ཁྲག་གི་ཕུང་པོ་ཧ་ལ་ལེ། ཕུང་པོ་དང་ཏེ་ནེ་ང་ཏང་རྣམ་ཤེས་ཀུན་ཏེ་ན་ཚོགས་སེད་ཀྱག། འོ་ཏེ་ཤི་མོལ་ཅེས་དོན་དག་པོ་འཆི་མོལ་ཅེས་དོན་དག་པོ་ཌེཐ་ཟེར་ཅེས་པོ་ད་རེས་ཕ་མའི་ང་ཏང་ཤ་ཁྲག་གི་ཕུང་པོ་དང་རྣམ་ཤེས་གཉིས་ཀ་འཛོམས་མ་ཙོགས་ལ་ད་དག་ས་ང་ཏང་འཛོམས་ཀ་ནེ་ཏེ་ཤ་ཁྲག་གི་ཕུང་པོའི་ཡང་ནེ་ཡང་རྣམ་ཤེས་པོ་ཕི་ལོག་ག་བིང་ཆ་ཅེས་པ་ཞུ་ནོག་ཡ་ལེ། ད་སོང་པ་སང་འོ་ད་ང་ཏང་ཏེ་ཁ་བྲལ་ལེ་འོ་གཉིས་ཀ་ཏེ་ནེ་བེ་དུས་ལ་ཏེ་ནེ་ང་ཏང་ཕྱི་ནང་གི་དངོས་པོ་ག་ཟུག་ཞིག་ཡོད་ནང་ཧ་ལ། ཕི་ལོག་ནེ་ང་ཏང་ཅི་ཐོབ་སྟེ་ཡོད། ནང་ནེ་ཅི་ཡོད། འབྱུང་བ་ཏེ་ནེ་འབྱུང་བ་ཕྱི་དང་འབྱུང་བ་ནང་གཉིས་ཀ་ནང་ནེ་ཅི་དངོས་པོ་མང་པོ་ཞིག་ཏེ་ན་བཟོ་དགོས་ཏེ་ཡོད། ཏེ་ཚང་མ་ཏེ་རྨི་ལམ་དང་སྒྱུ་མ་ལྟ་བུར་ཏེ་ནེ་ང་ཏང་ཤེས་དགོས་ས་ནོག་མོལ་ཏེ་ནོག། ད་ནང་ལ་རང་བཞིན་མེད་ཁན་ཅིག་ཏེ་ཀ་པ་ད་རེས་ཕ་མའི་ཁུ་ཁྲག་ནང་ཉམ་པོ་རྣམ་ཤེས་པོ་ཚོགས་ཟ་ནེ་ཏེ་ནེ་ད་པ་ད་ཏེ་ནེ་ཞིག་རྒྱུ་མེད་ཀྱག། ད་ཆག་རྒྱུ་མེད་ཀྱག། ད་མ་ ན་ཁོ་རང་ཅང་སྟོར་རྒྱུ་མེད་ཀྱག་ཞིག་རྒྱུ་མེད་ཀྱག་བསམ་སྟེ་འདུག་ཅེས་པོ་མ་ནོག་མོལ་ཏེ་ནོག། ཡུལ་རྨི་ལམ་དང་སྒྱུ་མ་ཙོགས་ཤིག་ཧ་གོ་དགོས་ས་ནོག། ནང་ལ་རང་བཞིན་མེད་མཁན་ཅིག་མོལ་ཏེ། ད་རྨི་ལམ་ཟེར་ན་ཅི་ཀྱག་ཟེར་ན་ཡང་རྨི་ལམ་དང་སྒྱུ་མ་ཞེས་ཅི་དོན་དག་པོ་ཅི་ཀྱག་ཟེར་ན་རྨི་ལམ་ཟེར་ན་དེ་ནི་ང་ཏང་དེ་ནི་གཉིད་ལམ་ཅིག་གི་ན་དེ་ནི་བར་བར་ལ་ང་ཏང་པ་དེ་ནི་པ་རེ་པ་ལྷ་ཡུལ་ལ་སླེབས་མཁན་ཙོགས་ཤིག་མཐོང་ཡོད་ཀྱག་པ་པ་སྐྱིད་པའི་སྣང་བ་ཞིག་ཧ་ལ་གཉིད་དེ་ན་དེ་ནི་གཉིད་པོ་ཚར་ཆ་ཅིག་ན་དོ་མེད་ཀྱག་པ། འོ་དེ་དེ་ན་ནང་བཞིན་སྒྱུ་མ་ཟེར་ན་ཀ་ཏོ་དེ་ནི་ང་ཏང་དག་ས་པ་བདེན་པ་མེད་མཁན་གྱི་བདེན་པ་འཛིན་ཏེ་འདུག་ཅེས་ཤིག། དཔེར་ན་ང་ཏང་དག་ས་པིག་ཅར་གུན་ནི་ན་ཆ་ཟ་ནི་བདེན་པའི་དེ་དག་ས་ང་ཏང་ཅི་རས་གྲུ་བཞི་དཀར་པོའི་ཀ་ད་ང་ཏང་དེ་པར་ད་ཡ་སི་ཀི་རིན་ཞུ་བ་ནོག་པ། འོ་དེ་སི་ཀི་རིན་པའི་ཀ་ཡོང་ཆོག་ནི་པྲོ་ཇེག་ཊར་ཞུ་བ་ནོག། པྲོ་ཇེག་ཊར་མ་ནི་ཀའོ་སྟན་མཁན་ཧ་ལ་ལེ། ཡོང་ཆོག་ནི་སྟན་ན་ཅིག་ན་པར་དའི་ཀ་ཡ་ང་ཏང་སི་ཀི་རིན་ནི་ཀ་མཐོང་བ་ཅིག་ན་ཅི་དེ་ཀ་འདྲ་མི་འདྲ་ད་ང་ཏང་ཅི་ག་ཚང་མ་ད་ཀླུ་དང་རྩེ་དང་ཅི་ཡོད་ན་དེ་ཚང་མ་ང་ནི་མ་ནི་ང་ཏང་ད་པ་རང་བཞིན་ནི་ཡི་ཟུག་ཞིག་ཡོད་ཀྱག་བསམ་མཁན་ཅིག་ང་ཏང་བསམ་མེད་ཀྱག་པ། ཡིན་ནའང་བན་ཅི་ཡང་ང་ཏང་ཚར་ཆ་ཅིག་ན་དོ་མེད་མཁན་ཅིག། ཨ་ཀ་ང་ཏང་ལྟ་ཟ་ནི་མ་ནི་མེད་མཁན་ཅིག། ཁོ་རྣམ་འགྱུར་ཙོགས་པོ་ཚང་མ་ཡི་ཀ་ནི་ང་ཏང་རང་དང་རང་བཅོས་ཏེ་དེ་ཀ་སྟན་བཏང་མཁན་ཅིག་ཡིན་ནོག་མ་དེ་རང་བཞིན་ནི་མ་ནི་མེད་ཀྱག་མོལ་ལ་ནོག། འོ་དེ་ཙོགས་ལ་སྒྱུ་མ་ལྟ་བུ་ཟེར་ཏེ་ཧ་ལ་ལེ། ཡིན་པ་སང་དེའོ་ང་ཏང་ཤེས་དགོས་ས་ནོག། འོ་དེ་བ་དེ་ནི་ང་ཏང་ཀ་ཟུག་ཞིག་ཡིན་ན་ཡང་འོ་དེ་རྨི་ལམ་དང་སྒྱུ་མ་དང་དེ་ཚང་མ་ལས་དེ་ནི་ང་ཏང་ཆགས་ཞེན་མེད་པ། ཆགས་པ་དང་ཞེན་པ། ཆགས་པ་ཟེར་ན་ང་ཏང་ད་དེ་བ་ཆགས་ད་དཔེར་ན་བདེ་བ་ཅིག་ཙོགས་སྐྱིད་པོ་ཙོགས་ཤིག་མཐོང་བ་ན་ད་དེ་བ་ཆགས་ཏེ་འདུག་ག་ཀྱག་པ། ང་ཏང་ཨེ་ཊེཆ་མེན་ཊ་ཞུ་བ་མེད་ད། ད་ཡང་མི་འགྲིག་པ་ཞིག་ཐོན་ན་སེམས་མེད་ན་ང་ཏང་པ་མི་འགྲིག་ཅེས་དང་ང་ཏང་ཅི་ག་ཞིག་ཡོང་བ་ཅིག་ན་དེ་བ་དེ་ནི་ང་ཏང་སྡང་བ་སྐྱེད་ཀྱག་ཧ་ལ་ལེ། དེ་བ་ང་ཏང་ཧེ་ཊ་རེཌ་སྐྱེད་ཀྱག། ང་སྐྱོད་པ་སང་འོ་དེ་ཚང་མ་དེ་ནི་ང་ཏང་སྤང་དགོས་ས་ནོག་མ་ལ་ནོག། དཔེར་ན་འོ་དེ་དག་ས་ངས་ཞུས་ཙོགས་ལ་སྒེག་མོ་མ་ང་ཏང་དེ་ནི་མེ་ལོང་ལ་གཞན་མ་ལྟད་མོ་སྟན་ཅེས་སི་ཕི་ཡ་ཁོང་རང་ན་རང་པ་ཐེག་ཁོ་རང་བཟོ་ལྟ་བཅོས་ཏེ་ཏང་རང་རང་ལོ་ཁེལ་ཡོད་ཀྱག། ད་ང་དེ་ཀ་བིང་ནང་པ་དེ་ནི་ང་ཏང་ད་པ་དེ་སྒེག་མོ་མ་དེ་ནི་ཁོ་རང་དང་པོ་ཁོ་མེ་ལོང་ལ་ལྟ་ཟ་ནི་ཁོའི་བཟོ་ལྟ་ཚང་མ་པ་ཉམས་དོད་པོ་ཧ་ལ་ལེ་མ་བདེ་མོ་ཡོད་བསམ་མཁན་པོ་དེ་ནི་ཧ་གོ་ཡོད་ཀྱག་པ། འོ་ན་ཙོགས་ལ་དེ་ནི་ང་ཏང་འཆིང་ཀ་སྡུག་བསྔལ་གྱི་བར་དོའང་དེ་ནི་ང་ཏང་ཨི་ཐིམ་རིམ་པོ་ཚང་མ་དེ་མེ་སྒེག་མོ་མ་མེ་ལོང་ལ་ལྟ་བུ་ཙོགས་ཤིག་ང་ཏང་དེ་ནི་པ་རང་སེམས་མེ་ཁེ་ཏོག་ག་པ་བློ་ཐག་བཅད་དེ་ད་ང་མ་ནི་ཨི་ཐིམ་རིམ་ཚང་མ་ང་ཤེས་ཟེར་ཏེ་ཨི་ཚང་མ་དེ་ནི་རྒྱུ་ལམ་སྒྱུ་མ་དང་རྨི་ལམ་ལྟ་བུ་ཡིན་བསམ་མཁན་པོ་དེ་ནི་རང་ངི་སེམས་མེ་ཁེ་ཏོག་ག་དེ་ནི་ང་ཏང་ཧ་གོ་ཐུབ་སྟེ་དེ་ནི་དེ་ཀ་ནི་དེ་ནི་བར་དོ་དེ་ནི་ང་ཏང་གྲོལ་ཐུབ་པ་ནོག་པ་ཏོ་གྲོལ་ཐུབ་ང་ཏང་གྲོལ་ཐུབ་ཅེས་ཤིག། དེ་ཀ་ནི་ཕི་རི་ཆ་ཐུབ་ཅེས་ཤིག་ང་ཏང་ཅོ་དགོས་ས་ནོག་པ་ཏོ། དཔེར་ན་དག་ས་ང་ཏང་ད་ཞི་ཁྲོ་གུན་ནི་དཔེར་ན་རྗེ་བཙུན་མི་ལས་ལྟོས་མོལ་ཏེ་ཀྱང་ང་ཤི་བ་ལ་འཇིགས་ན་རི་ལ་ཕྱིན་མོལ་ཏེ་ཧ་ལ་ལེ། དེ་ནི་ཡང་དང་ཡང་དང་ཡང་དང་ཡང་དུ་སྒོམ་སྒོམ་སྒོམ་མ་ཅིག་ན་འཆི་བའི་བཙན་ས་ང་ཡིས་བཟུང་མོལ་ཏེ་ད་ཤི་ཅེས་སི་དེ་ང་ཏང་འཇིགས་པ་ཙོགས་པོ་ང་ད་ཧ་གོ་ཐུབ་མོལ་ཏེ་ནོག། ད་ང་འཆི་བའི་འཇིགས་པ་ད་ང་འཆི་བའི་འཇིགས་པ་ཅང་མེད་མོལ་ཏེ་ང་ཅང་དེ་ཤི་བའི་འཇིགས་པ་འོ་དོ་ཙོགས་ལ་དེ་ནི་རྗེ་བཙུན་ཆེན་པོ་མི་ལ་རས་པ་འོ་དོ་ཙོགས་ཅིག་ག་མཛད་ཀྱག་པ། དེ་ན་ནང་བཞིན་ང་ཏང་དེ་ནི་བདེན་པའི་དེ་ནི་འོ་དེ་ཚང་མ་ང་ལ་གྲ་སྒྲིག་མཛད་དེ་བཞུགས་དགོས་ཤེས་པོ་མ་ཁག་ཅན་ཡིན་ཀྱག་མོལ་ལ་ནོག་ད་ལ་ལེ། དཔེར་ན་ང་ཏང་ཞི་ཁྲོའི་གཏེར་གཞུང་གུན་ནི་ན་ལྟོས་གསུང་བ་མཛད་དོ། རྨི་ལམ་བར་དོ་དེ་ནི་ངོ་ཤེས་ཤོག་ཧ་ལ། རྨི་ལམ་ཧ་ལ་བར་དོ་ངོ་བོ་ཙོགས་པོ་ངོ་ཤེས་དགོས། བསམ་གཏན་བར་དོ་གདིང་ཤོག། འཆི་ཁ་བར་དོ་རང་གྲོལ་ཤོག་མོལ་ཏེ་ཡོད་ཀྱག། ལྟོས་འོ་ད་དེ་འོ་ང་ཏང་ཧ་གོ་ན་དེ་ནི་ང་ཏང་རབ་ཙོགས་པོ་རབ་ཆོས་སྐུའི་དེ་ནི་འཕོ་བ་ཟེར་ནོག། འབྲིང་ལོངས་སྐུའི་འཕོ་བ་ཟེར་ནོག། ཐ་མ་སྤྲུལ་སྐུའི་འཕོ་བ་ཟེར་ནོག། དེ་ཡང་ན་ཡང་ཐ་མའི་ཡང་ཐ་མ་དེ་ནི་ང་ཏང་ཐ་མལ་པ་འདུ་ཤེས་གསུམ་ལྡན་གྱི་འཕོ་བ་ཟེར་མཁན་པོ་དེ་ཚང་མ་ང་ཏང་སྒོམ་དགོས་ཟེར་ཀྱག། ད་དེ་འོ་ནི་ཨི་ཟུག་བ་ད་མ་ནི་ང་མ་དཀགས་པོ་ཡོད་ཀྱག་ཧ་ལ་ལེ། བྱུང་ན་དེ་ནི་ང་ཏང་ཅི་ཀྱག་རབ་དེ་ནི་ཆོས་སྐུའི་འཕོ་བ་སྒྲུབ་དགོས་ཟེར་ཀྱག་ལེ། འབྲིང་པོ་དེ་ནི་ལོངས་སྐུའི་ཧ་ལ་ཆོས་སྐུ་ཟེར་ན་ཀ་ཏོ་དྷརྨ་ཀ་ཡ་ཡོད་ནོག་ལེ། དེ་འཕོ་བ་སྒྲུབ་དགོས་ཟེར་ཀྱག་ཧ་ལ་ང་ཏང་སྦྱང་དགོས་ཟེར་ཀྱག། དེ་ནི་འབྲིང་དེ་ནི་ཧེ་ས་པོ་ལོངས་སྐུའི་དེ་ནི་སམ་བྷོ་ཀ་ཡའི་ཅིག་ག་སྒྲུབ་དགོས་ཟེར་ཀྱག། དེ་ནི་ཐ་མ་ང་ཏང་དེ་ནང་མ་ཐ་མ་ད་དེ་ནི་ནིར་མ་ཎ་ཀ་ཡའི་ཅིག་ང་ཏང་འཕོ་བ་སྒྲུབ་ཀྱི་ཀྱག། དེ་མེད་ན་ཡང་ཐ་མལ་པ་སྟེང་ན་ཨོར་ཌི་ནེ་རི་གུན་ནི་ད་ནི་ང་ཏང་ཐ་མལ་པ་གུན་ནི་དེ་ནི་འདུ་ཤེས་གསུམ་ལྡན་གྱི་སྒོ་ནས་དེ་ནི་འཕོ་བ་ཞུ་མཁན་པོ་ང་ཏང་བདེན་པའི་དེ་ཚང་མ་ང་ཏང་ཉམས་ལེན་ནི་ན་ཁྱོང་དགོས་ཟེར་ཀྱག་པ། ད་དེ་ཚང་མ་ང་ཏང་ཡི་ག་ཙ་པིག་ཞིག་ཞུས་བཏང་ཅེས་མ་ནི་ཡི་འུན་ཙ་པིག་སེམས་སྦྱངས་ཏེ་མ་ནི་མ་དཀགས་པོ་ཡིན་ཀྱག། དེ་འོ་ང་ཏང་ གདམས་ངག་ཞུས་ཏེ་ཏེ་ནེ་ཏེ་བོ་ཡང་ཉམས་ལེན་མཛད། གདམས་ངག་ཞུས་ཡང་ཉམས་ལེན་མཛད། ཏེ་ནེ་ཏེ་ཀ་ནེ་ང་ཏང་སེམས་སྦྱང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 ་ན་ཏེ་ནེ་བདེན་པ་ད་མ་ནེ་ཀ་ཟུག་དཀགས་པོ་ཞིག་ཡོད་ན་ཏེ་ཚང་མ་ལ་མོ་མི་འགྱུར་ཁན་ཅིག་མ་ནེ་མེད་ཀྱག་ཞུ་བ་ནོག་ཧ་ལ། ཏེ་ནེ་བར་དོའི་རྩི་ཚུགས་རྩ་ཚིག་ཀུན་ནི་ནང་ཏེ་གསུངས་ཏེ་ཡོད་ཀྱག། ཀྱེ་མ་བདག་ལ་འཆི་ཁ་བར་དོ་འཆར་དུས་འདི། ཀྱེ་མ་ཟེར་ཅེས་དོན་དག་པོ་ད་ང་ཏང་ཨུ་ཧུ་ཟེར་ཙོགས་སེ་ཧ་ལེ་སྡུག་བསྔལ་ཙོགས་སེ་ནོག། ང་འཆི་ཁ་བར་དོ་ཤར་རི་དུས་ལ་ཏེ་ནེ་ཀུན་ལ་ཆགས་སེམས། ཏེ་ནེ་ཞེན་འཛིན་འོ་ད་ཀུན་ལ་ཆགས་སེམས་དང་ཞེན་འཛིན་ཀུན་ཏེ་ནེ་སྤང་ང་མཛད་དེ་ཧ་ལ་ལེ་སྤང་ཅེས་ལ་ཏེ་ནེ་གདམས་ངག་གསལ་བའི་ལམ་ལ་མ་ཡེངས་སོ། ཏེ་ནེ་བླ་མའི་གདམས་ངག་ཅིག་ཡོད་ཀྱག། ཏེ་གདམས་ངག་པོ་གསལ་པོ་དང་པད་ཀླི་ཡར་དང་ཧ་གོ་པོ་དང་འོ་ད་འོ་ཏེ་བླ་མའི་གསལ་ཁན་ནི་གདམས་ངག་གསལ་པོའི་ཏེ་ནེ་ལམ་མ་མ་ཡེངས་ས་འཇུག་སྟེ་ཏེ་ནེ་རང་གི་རང་རིག་པའི་ཡེ་ཤེས་ཧ་ལ་རང་རིག་པའི་ཡེ་ཤེས་སྐྱེ་མེད་ནམ་མཁའི་དབྱིངས་སུ་འཕང་མོལ་ཏེ། སྐྱེ་བ་མེད་ཧ་ལ་སྐྱེ་བ་མེད་འགག་རྒྱུ་མེད་པ་ཏེ་ནེ་ནམ་མཁའི་དབྱིངས་སུ་འཕང་མོལ་ཏེ་ད་ཧ་ལ་ད་འི་ཚང་མ་ཧ་ལ་ཏེ་ནེ་གདུལ་བྱ་ཤ་ཁྲག་ལུས་དང་བྲལ་ལ་ཁད་ལ་གདུལ་བྱ་ཏེ་ནེ་ང་ཏང་ཤ་ཁྲག་གི་ཕུང་པོ་ཧ་ལ་གདུལ་བྱ་ཤ་ཁྲག་གི་ཕུང་པོའི་ལུས་དང་ཏེ་ནེ་བྲལ་ཅེས་ལ་ཁད་ད་ཅིག་ནང་ཏེ་ནེ་མི་རྟག་སྒྱུ་མ་ཡིན་པར་འོ་ད་འི་བོ་ཏེ་ནེ་མི་རྟག་པ་སྒྱུ་མ་ཡིན་ནོག། རང་བཞིན་ཏེ་ཧ་ལ་ནང་ལ་རང་བཞིན་མེད་ཀྱག། ཡིན་ནའང་མཐོང་ཟ་ནེ་ང་ཏང་རྟག་པ་ཙོགས་ཤིག་མཐོང་ཡོད་ཀྱག་པ་རྩ་ལིན་ཁྱེར་ན་མི་རྟག་པ་ཡིན་ནོག། ཨིམ་པར་མ་ནེནྚ་ཡིན་ནོག་ཧ་ལ་ལེ། ཀ་བོ་ཏེ་བོ་ང་ཏང་བདེན་པ་མོར་ཊལ་ནང་ཨིམ་མོར་ཊལ་ཟེར་ཅེས་མེད་ན་ལེ་ཧ་ལ་ལེ། འོ་ཏེ་བོ་ཡ་ནི་ད་ཡིན་ནའང་ཏེ་ནེ་ང་ཏང་མི་རྟག་པ་ཞུ་ཅེས་དོན་དག་པོ་ཨིམ་པར་མ་ནེནྚ་སྒྱུ་མ་ལྟ་བུ་ཡིན་ནོག་མོལ་ཏེ་བོ་ཧ་གོ་དགོས་ས་ནོག་མོལ་ཏེ། ཏེ་ན་ཙོགས་ལ་ཧ་ལ་མདོར་ན་ཏེ་ནེ་ང་ཏང་སྐྱེ་བ་དང་འཆི་བ་གཉིས་ཀྱི་ཏེ་ནེ་ད་འི་ཟུག་ཞུ་ན་ང་ཏང་བསྐྱེད་རྫོགས་ཀྱི་ཏེ་ནེ་རིམ་པ་ཏེ་ཚང་མ་ཧ་གོ་དགོས་སེད་ཀྱག། ཏེ་བོའང་ཏེ་ནེ་ང་ཏང་རང་བཞིན་སྐྱེ་གནས་ཀྱི་བར་དོའི་ཧ་ལ་རང་བཞིན་ད་རེ་སྐྱེ་གནས་ཀྱི་བར་དོ་ཧ་ལ་ཏེ་ནེ་ཕ་མའི་ད་རེ་ང་ཏང་བྱང་སེམས་དཀར་དམར་གཉིས་ཞུ་བ་མེད་ད་ལེ། འོ་ཏེ་བྱང་སེམས་དཀར་དམར་གཉིས་ཀ་འཛོམས་ཏེ་ཏེ་ནེ་ང་ཏང་ཏེ་བོ་ང་ཏང་གསོས་བཏབ་སྟེ་ཏེ་ནེ་ང་ཏང་ཅི་ག་འི་ཟུག་ག་ང་ཏང་ཏེ་ནེ་ཏེ་ཀ་ནེ་ཀུ་ལེ་ཀུ་ལེ་ཀུ་ལེ་ཡ་ཏེ་ནེ་ང་ཏང་ཏེ་ན་རྣམ་ཤེས་ཞུགས་ཏེ་ཏེ་ནེ་རྣམ་ཤེས་སི་ཉིང་མཚམས་སྦྱར་ཏེ་ཏེ་ནེ་ང་ཏང་ཀུ་ལེ་ཀུ་ལེ་ཡ་ཏེ་ནེ་ཅི་ཆེད་ཀྱག་ཟེར་ན་ཏེ་ནེ་ང་ཏང་ཡན་ལག་གཟུགས་རྐང་པ་ལག་པ་གཟུགས་བྱད་ཏེ་ནེ་གཟུགས་དང་ཅི་ཚང་མ་ཏེ་ནེ་ང་ཏང་ཅི་ག་ཅི་ཆོག་ད་ང་ཏང་ཏེ་བོ་ཚང་སྟེ་ཧ་ལ་ལེ་ཚང་སྟེ་སྟིང་ནེ་ཏེ་ནེ་ཏེ་སྟིང་པོ་ནེ་ཏེ་ནེ་ང་ཏང་ཀུ་ལེ་ཀུ་ལེ་ཡ་ང་ཏང་དག་ས་མ་ཡི་མངལ་ནེ་ཏེ་ནེ་ང་ཏང་ཏེ་བོ་སྐྱེས་ཏེ་ཏེ་ནེ་མཐར་ཏེ་ནེ་ང་ཏང་ཅི་ཡོད་ཀྱག་ཟེར་ན་འོ་ད་ཏེ་ནེ་དག་ས་ཡི་ང་ཏང་འཆི་བའི་ཏེ་ནེ་སྡུག་བསྔལ་བོ་ང་ཏང་ཡོང་དགོས་སེད་ཀྱག། འོ་ད་འོ་ཏེ་བོ་ཏེ་ནེ་ང་ཏང་འཆི་ཁ་སྡུག་བསྔལ་གྱི་བར་དོ་ཟེར་ཏེ་ད་འོ་ཟུག་ཤེས་ཞུ་ནོག་ཧ་ལ་ལེ། ད་འི་འཆི་ཁ་སྡུག་བསྔལ་གྱི་བར་དོ་ཞུ་ཁན་བོའི་ནང་ཏེ་ནེ་ང་ཏང་ཕྱི་ནང་གི་ཏེ་ནེ་འབྱུང་བ་ཚང་མ་ཧ་ལ་ཕྱིའི་འབྱུང་བ་ཏེ་ནེ་ནང་གི་འབྱུང་བ་ཏེ་ཚང་མ་རིམ་པས་བཞིན་དུ་འི་ཟུག་ག་ང་ཏང་གཅིག་ནང་གཅིག་ག་ཏེ་ནེ་ང་ཏང་ཐིམ་ཚུལ་ཅིག་ཡོད་ཀྱག། ཏེ་ཚང་མ་ང་ཏང་ཀ་ཟུག་ག་ཐིམ་སེ་ད་ལ་ད་ཏེ་བོ་ང་ཏང་ཐིམ་རིམ་ཟེར་ནོག་ཧ་ལ་ལེ། ཐིམ་རིམ་ཞུ་ཅེས་དོན་དག་པོ་ཏེ་བོ་ང་ཏང་ཌི་ཛོལ་ཝིང་སི་ཊེཇ་ཞུས་ཏེ། ཏེ་བོ་ང་ཏང་ཙ་པིག་ཞིག་ཏེ་ནེ་ཧ་གོ་དགོས་ཤེས། ས་ཆུ་ཡ་ཐིམ། ཆུ་མེ་ཡ་ཐིམ། མེ་རླུང་ཡ་ཐིམ། རླུང་ནམ་མཁའ་ཐིམ། འོ་ད་ཏེ་ཟ་ནེ་ཏེ་ནེ་ང་ཏང་གཟུགས་པོའི་ནང་ང་ད་ཏེ་ནེ་མི་ཞིག་གི་གཟུགས་པོའི་ནང་ང་ད་འོ་ཏེ་དག་ས་ང་ཏང་འཆི་ཟ་ནེ་གྲོངས་ཟ་ནེ་འོ་ཏེ་འི་ས་ཆུ་མེ་རླུང་ནམ་མཁའ་ཐིམ་ཅེས་སི་རིམ་པ་ཚང་མ་ང་ཏང་ཧ་གོ་དགོས་སེད་ཀྱག་ལེ། ཧ་གོ་བ་ཅིག་ནང་ད་ཏེ་འོ་ཏེ་ཧ་གོ་ཟ་ནེ་ཏེ་ནེ་ང་ཏང་བན་ཅིག་ག་འཆི་བ་སླེབས་འདུག་བསམ་ཁན་བོ་ང་ཏང་ཧ་གོ་ཀྱག། ཧ་གོ་ན་ཏེ་ནེ་ང་ཏང་ད་ཏེ་ཟ་ནེ་ཏེ་ནེ་བདེན་པའི་ཏེ་ནེ་རང་དང་རང་ཏེ་ནེ་ང་ཏང་དག་ས་པ་ལ་ཏེ་ནེ་རང་གི་དྲིན་ཅན་རྩ་བའི་བླ་མ་ལ་སོགས་པའི་བླ་མ་རྣམས་ཀྱིས་ཏེ་ནེ་ང་ཏང་དག་ས་གདམས་ངག་བཀའ་སྟན་ན་མཛད་ཁན་བོ་ཚང་མ་ཏེ་ནེ་པ་ཏེ་ནེ་སེམས་མི་ཁེ་ཏོག་ག་བསྡུས་ཏེ་ཏེ་ནེ་ཉམས་ལེན་མཛད་ཅེས་དང་ཏེ་ནེ་ཏེའི་ཀ་ང་ཏང་སེམས་རྩེ་གཅིག་ག་བོར་ཏེ་ད་འཆི་བ་ཟེར་ཁན་བོ་སླེབས་འདུག་ཧ་ལ་ལེ། ཏེ་ནེ་ཏེ་བོ་ང་འཆི་བའི་དུས་ཏེ་ནེ་ད་རེས་ཞུ་ཡ་ཙོགས་ལ་ད་ང་ད་འཕོ་བ་ང་ཏང་སྦྱང་ཁན་ཅིག་ཡིན་ན་འོ་ད་བདེན་པའི་ཏེ་ནེ་ཚང་མའི་སང་དྲག་ཤོས་པོ་ཆོས་སྐུའི་འཕོ་བ་དང་ཏེ་ནེ་འབྲིང་པོ་ལོངས་སྐུའི་འཕོ་བ་དང་ཏེ་ནེ་ཐ་མ་སྤྲུལ་སྐུའི་འཕོ་བ་དང་ཏེ་ནང་ནེ་ང་ཏང་ཐ་མལ་པ་གུན་ལ་ཏེ་ནེ་འདུ་ཤེས་གསུམ་ལྡན་གྱི་འཕོ་བ་ཟེར་ཁན་གུན་ཏེ་ཟུག་ག་ང་ཏང་སྒོམས་ཏེ་ཏེ་ནེ་རང་དང་རང་སྤར་ཉན་ཅེས་སི་ཏེ་ན་ཚད་པའི་གང་སླེབས་པ་ནོག་ཧ་ལ་ལེ། ཏེ་མེད་ན་ཏེ་ནེ་ང་ཏང་བླ་མ་དག་ས་ང་ཏང་མཚན་ཉིད་དང་ལྡན་ཁན་ནི་བླ་མ་རྣམ་པ་ཕེབས་ཏེ་ཏེ་ནེ་ཏེ་བོ་ང་ཏང་ཏེ་ནེ་འཕོ་བ་མ་ནེ་སྤར་ར་མཛད་དེ་ཏེ་ནེ་ང་ཏང་བར་དོ་མ་ནེ་མ་གྲུབ་པ་ཏེ་ནེ་ང་ཏང་མངོན་མཐོ་ལྷ་དང་མིའི་གོ་འཕང་ང་ཏང་སྤོ་ཉན་ཅེས་སི་ཏེ་ཟུག་གི་ཏེ་ནེ་མཛད་པ་གུན་ཡོད་དེ་ནོག། སྐྱོད་པ་སང་འོ་ད་ཏེ་ནེ་ང་ཏང་དག་ས་ང་ཏང་ འཆི་ཁ་སྡུག་བསྔལ་གྱི་བར་དོའི་ཏེ་ནེ་ང་ཏང་ཏེ་ནེ་ཙ་པིག་ཞིག་ཞུས་ས་ལ་ལེ། ད་ཏེའོ་ཡང་མ་ནེ་མང་པོ་ཡང་ང་ཏང་ཕྱག་དཔེ་ནེ་མ་མང་པོ་ཡོད་ཀྱག། ད་ཏེའོ་ང་ཏང་ཞུན་འདུག་ན་ཏེ་ནེ་མ་མང་པོ་གོ་ཤེས་འདུག་ག་ལ། ཏེ་ནང་ནང་ཏེ་ནེ་ང་ཏང་ད་ཚང་མའི་སང་ཁག་ཆེན་མོ་ཏེ་ནེ་ང་ཏང་འཆི་བའི་དུས་སུ་ཧ་ལ་ལེ། ཏེ་ནེ་དག་ས་འཆི་ཁ་སྡུག་བསྔལ་གྱི་བར་དོ་ནེ་སྒྲོལ་ཅེས་སི་ཕི་ཡ། ཏེ་ནེ་ང་ཏང་དག་ས་རང་བཞིན་སྐྱེ་གནས་ཀྱི་བར་དོའི་ནང་ང་ཏེ་ཚང་མ་གྲ་སྒྲིག་མཛད་དེ་བཞུགས་དགོས་ས་ནོག་མོལ་ཏེ་ནོག་ལེ། ད་དག་ས་ང་ཏང་གསོན་པོ་ཡོད་དེ་དུས་སུ་འོ་ད་འཆི་ཁ་སྡུག་བསྔལ་གྱི་བར་དོ་ནེ་སྒྲོལ་ཅེས་དང་ཏེ་ནེ་འཆི་ཁ་སྡུག་བསྔལ་གྱི་བར་དོ་ལ་འགྱོད་མི་དགོས་ཤེས་ཤིག་དགོས་ཤེས་དང་ཏེ་ནེ་ད་ང་ཤི་ནའང་ཅང་ང་འགྱོད་མེད། ད་ཤི་ནའང་ང་པད་ཏེ་ནེ་ཙ་པིག་སེམས་དགའ་ཡ་ཡལ་ན་གྲོངས་ཤེས་ཤིག་གྲོངས་ཤེས་སི་ཕི་ཡ་འོ་ད་རང་བཞིན་སྐྱེ་གནས་ཀྱི་བར་དོའི་ནང་ང་ཏང་བཞུགས་ཟ་ནེ་འོ་ད་ཏེའོ་གྲ་སྒྲིག་མཛད་དགོས་ཤེས་པོ་མ་ཁག་ཅན་ཨིན་ཀྱག་ཧ་ལ་ལེ། འོ་ཏེའོ་གྲ་སྒྲིག་མཛད་ན་ཏེ་ནེ་འཆི་ཁ་སྡུག་བསྔལ་གྱི་བར་དོའི་ནང་ང་ཏང་ང་ད་ཆགས་པ་དང་ཞེན་པ་ཚང་མ་པད་ཁོ་རང་ང་ཏང་ཀླད་ཀོར་ཙོགས་ལ་ཅང་མེད་མཁན་ཧ་ལ་ཏེ་ཟུག་ང་ཏང་ཆགས་ཞེན་མ་ནེ་ཡོང་བ་མ་ནོག། ཆགས་ཞེན་མེད་ན་ཏེ་ནེ་ང་ཏང་ད་ལྟ་འཆི་ཁ་སྡུག་བསྔལ་གྱི་བར་དོའི་ནང་འཆི་ཁ་ཆ་ཟ་ནེ་ཕེབས་ཟ་ནེ་ཏེ་ནེ་བདེན་པའི་ང་ཏང་ཏེ་ནེ་དག་ཞིང་དང་ཡང་མངོན་མཐོ་ལྷ་དང་མིའི་གོ་འཕང་ངི་ཀ་ང་ཏང་སྤོ་ཐུབ་ཅེས་སི་ཏེ་ཅི་ག་ཚང་མ་ཡོད་ཀྱག། སྐྱོད་པ་སང་འོ་ཏེ་ནོག་ལེ། ད་འོ་ཏེ་ང་ཏང་བར་དོའི་གདམས་ངག་པོ་ཏེ་ནེ་ང་ཏང་ད་འཆི་བ་ཨི་སང་འོ་ཏེ་རང་བཞིན་སྐྱེ་གནས་ཀྱི་བར་དོའི་དུས་སུ་ཏེ་ནེ་འཆི་བ་ཐི་ཚང་ལ་འཇུག་པ་ལྟ་བུའི་གདམས་ངག་དང་འོ་ད་ཏེ་ནེ་འཆི་ཁའི་དུས་སུ་ཏེ་ནེ་ང་ཏང་སྒེག་མོ་བ་མེ་ལོང་ལ་ཏེ་ནེ་ང་ཏང་ལྟ་བ་ལྟ་མེ་ལོང་ལ་ཏེ་ནེ་ལྟས་པ་ལྟ་བུའི་གདམས་ངག་ཀུན་ཨི་ཏུ་བོར་དགོས་སོ་ཞུ་ཅེས་དོན་དག་པོ་སྔན་མ་ཨིན་ན་ང་ཏང་འཆི་བ་ཐི་ཚང་ཐི་ཆ་ཚང་ལ་ལྟ་བུ་འཇུག་པ་ལྟ་བུའི་གདམས་ངག་པོ་ཅི་ནོག་ཟེར་ན་པད་ང་ཏང་ན་ང་ཏང་བརྟན་པོ་ཅོས་ཏེ་བོར་ཅེས་ཧ་ལ་ལེ། ཀའོ་ང་ཏང་དག་ས་སྒེག་མོ་མ་མེ་ལོང་ལ་ལྟ་བུའི་གདམས་ངག་པོ་ཏེ་ནེ་གོ་མ་འོ་ད་ཤི་བའི་དུས་སུ་འགྱོད་པ་མེད་མཁན་ཅིག་ཧ་ལ་ལེ། ད་ང་བིང་ན་འགྲིག། ད་མ་ནེ་རང་དང་རང་ན་གདེང་ཁེལ་ཏེ་ད་མ་ནེ་སྤོབས་པ་དང་མཉམ་པོ་ང་ཅང་ལྟོ་ཆས་མེད་བསམ་མཁན་ནི་གདམས་ངག་པོ་ནོག། སྔན་མ་འོ་ཏེ་བོའི་ང་ཏང་ད་ཉམས་ལེན་ཙོགས་པོ་པྲེག་ཊིས་ཙོགས་པོ་ནོག། སྐྱོད་པ་སང་འོ་ཏེ་བོ་ང་ཏང་ཧ་གོ་དགོས་ཤེས་ཤིག་མ་ཁག་ཅན་ནི་ཀྱག། སྐྱོད་པ་སང་ད་ཐོ་རེ་ང་ཏང་ཏེ་ནེ་ང་ཏི་དག་སའི་ཐིམ་རིམ་ཧ་ལ་ལེ། ས་ཆུ་མེ་རླུང་ནམ་མཁའ་ལྔ་དང་ཏེ་ནེ་ནང་ཏེ་བོ་ན་ཏེ་ནེ་ང་ཏང་ཏེ་བོ་ཀུན་ཏེ་ནེ་ནང་དག་སའི་ཕི་ལོག་གི་ཏེ་ནེ་འབྱུང་བ་ལྔ་ཀའོ་ས་ཆུ་མེ་རླུང་ནམ་མཁའ་བོ་ཏེ་ནེ་ནང་ངི་འབྱུང་བ་ཏེ་ནེ་ཤ་དང་ཁྲག་དང་དྲོད་དང་དབུགས་དང་རྣམ་ཤེས་ཟེར་ན་ཀ་ཟུག་ག་ཐིམ་སེད། འོ་ད་འོ་ཏེ་ཚང་མ་ཏེ་ནེ་ང་ཏང་ཧ་གོ་དགོས་ས་ནོག་ཧ་ལ་ལེ། འོ་ཏེ་བོ་ཐིམ་ཤེས་སི་ཕི་ཡང་འོ་ད་ཏེ་ནེ་འདི་ཨི་ཟོ་ཕྱག་དཔེ་གུན་ནེ་ནི་ད་རེས་བྱང་སེམས་དཀར་དམར་ཟེར་ནི་ཡོང་ཅེན་ད་འོ་ཏེ་ཕ་མའི་ཁུ་ཁྲག་ག་ཏེ་ནེ་བྱང་སེམས་དཀར་དམར་རང་ཞུ་ཡ་ནོག། འོ་ད་ཏེ་གུན་ཏེ་ན་རང་ད་མེད་མཁན་ཆ་ཅེས་སི་དོན་དག་ག་ནོག། གཅིག་དང་གཅིག་ཡང་ཐིམ་སྟེ་ཏེ་ནེ་འཇུག་པའི་ཀ་ཐ་མལ་པའི་ང་ཏང་གཟུགས་པོ་འཕངས་ཏེ་ནང་ཏེ་ནེ་ད་རེས་བར་དོའི་ཅིག་གི་ནང་ང་ཕེབས་སེད་ཀྱག་ཧ་ལ། ཏེ་ནེ་པ་འོ་ཏེ་ད་ཏེ་བར་དོའི་ནང་ཆ་ཟ་ནང་ཏེ་ནེ་ད་རེས་བར་དོའི་ནང་ཏེ་ནེ་བར་སྲིད་སྒྲུབ་པ་ནོག་པ། བར་དོའི་སྲིད་པ་སྒྲུབ་པ་ནོག། ཏེ་ནེ་བར་དོའི་སྲིད་པ་སྒྲུབ་ཟ་ནེ་ཏེ་ནེ་ཏེ་བས་ན་དབྱིབས་དང་ཁ་དོག་དང་ཏེ་ནེ་དུ་གོ་མ་དབྱིབས་པོ་ཀ་ཟུག་ཞིག་ཡོད་ཟེར་མཁན་ཧ་ལ་ལེ། ང་ཏང་དབྱིབས་པོ་དཔེར་ན་དམྱལ་བ་ཡི་དྭགས་དུད་འགྲོ་ལྷ་མི་ལྷ་མ་ཡིན་འགྲོ་བ་དྲུག་ཡོད་ཀྱག་པ། ཏེ་འགྲོ་བ་དྲུག་ལ་ཏེ་ཟ་ནེ་ང་ཏང་དབྱིབས་ད་ང་ཏང་ཨི་ཟུག་ག་སྒྲོག་སྒྲོག་རྡོ་སྐྱ་ཀྱི་ཕུང་པོའི་དབྱིབས་ཡོང་ང་མ་ནོག་པ། ཨིན་ནའང་ཁོ་རང་བར་དོའི་ཏེ་ནེ་ཡིད་ལུས་སི་དབྱིབས་ཤིག་ཡོད་ཀྱག་ལ། ཡིད་དེ་ལུས་སི་ཏེ་སྔན་ལ་ཞུས། འོ་ད་ཏེ་བ་ཏེ་ནེ་ཡང་མདོག་ཙོགས་པོ་དག་ས་ང་ཏང་མི་ཡ་སེར་པོ་དམར་པོ་སྔོན་པོ་ཟེར་ར་ཙོགས་ལ་ང་ཏང་མི་ཤེས་མདོག་ཡོད་ཀྱག་པ། ཏེ་ཙོགས་ལ་དག་ས་ང་ཏི་རྡོ་སྐྱ་རགས་པའི་མདོག་ཡོང་ང་མེད་ཀྱག་པ། ཨིན་ན་ཡང་ཏེ་ཏེ་དུས་ལ་ཏེ་ནེ་ཡང་ཡིད་ལུས་ལ་ཡང་མདོག་ཞིག་ཡོང་ང་ཀྱག་ཞུ་ནོག། ཏེ་ན་ནང་བཞིན་ཅིག་ཏེ་ནེ་ང་ཏང་དུས་ཚོད་ཡོང་ང་ནོག་ལེ། ད་ང་ཏང་ཞག་དང་པོ་ཞག་གཉིས་པ་ཞག་གསུམ་པ་ཟེར་ཅེས་དུས་ལ་ཞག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 ་གི་ཀ་ང་ཏང་ཏེ་ནེ་བར་སྲིད་དེ་ནང་ང་ཏང་སྐྱེ་བ་སྒྲུབ་ཅེས་ཞིག་ཡོད་ཀྱག་ཧ་ལ་ལེ། ཞག་བདུན་པའི་ཞག་ག་ཡང་ཁོ་ཡང་ཨ་བོ་ཆོག་པོ་ནེ་ང་ཏང་སྐྱེ་བ་ཞིག་ཉིང་མཚམས་སྦྱར་མ་ཉན་ན་ཡང་ཏེ་ན་ད་ཁ་ཅིག་ཕྱག་དཔེ་ཁ་ཅིག་ན་ཏེ་གྲོངས་ཏེ་མོལ་ཏེ་འོང་ཙོག། ཕྱག་དཔེ་ཁ་ཅིག་ན་བརྒྱལ་ཏེ་མོལ་ལ་ནོག། བརྒྱལ་ཟེར་ན་པད་ང་ཏང་བེ་ཧོཤ་ཙོགས་ཕེན་ཧོ་ཇ་ན་ཟེར་ཙོགས་མོལ་ཏེ་ནོག། འོ་ད་འོ་ཏེ་ཚང་མ་མཇུག་ག་ཏེ་ནེ་ང་ཏང་མ་བདེ་མོ་ཅོས་ཏེ་ཡོང་ཅེས་ཟེར་ནོག། ད་དེ་རིང་ཨི་ཙམ་ཞིག་ཨིན། ཇུ་ལེ། ཐུགས་རྗེ་ཆེ།